Hello guys, welcome back to my new vlog. ତ ଦେଖିପାରୁଥିବେ, ଆମେ ଆସିଛୁ ଗୋଟେ ନୂଆ ଜାଗାକୁ, ହେଲା, ଯୋଉଟା କି ଆପଣ ମାନେ ଦେଖିନଥିବେ। ଏଇ ଜାଗାଟା କୋଉଠି, ଗେସ୍ କରିକି କହିବେ। ଏଇଟା ହଉଛି ଓଡ଼ିଶାରେ, ଏଇଟା ଓଡ଼ିଶା ବାହାରେ। ଦେଖେଇ ଦେ ଟିକେ ଭାଇ, ଦେଖିପାରୁଥିବ ତଳ ଆଡ଼େ, ତଳ ଆଡ଼େ ଟିକେ ପାଣି ଯାଉଛି, ମୁଣ୍ଡ ଖରାପ ପୁରା, ଜିନ୍ଦଗି ଚାଲିଯିବ ଦେଖିଲେ ପୁରା ମୁଣ୍ଡ ବୁଲେଇ ଦିଏ, ହେଲା। ଏଟା ପାଣି ଦେଖ, ହେଲା, ପୁରା ସ୍ପିଡରେ ଯାଉଛି। ଆମେ ଦେଖ, ଏ ଭାଇ ମାନେ, ବିଟୁ ଭାଇ, ଇଏ ବିଟୁ ଭାଇ, ପ୍ରଦୀପ ଭାଇ, ବିଟୁ ଭାଇ, ଇଏ ଆମର ରାକେଶ, ଇଆଡ଼େ ରାକେଶ, ହାଲୋ କରିଦିଅ। ଆଉ ମୁଇଁ, ଆମେ ଚାର ଲୋକ। ଗେସ୍ କରିକି କୁହ କୋଉ ଦେଖାଯାଏ, ହେଲା। ଦେଖିପାରୁଥିବ କେମିତି ପାଣି ଯାଉଛି। ଆଉ ଗୋଟେ ଜାଗା ଦେଖିବ, ହେଲା। ଚାଲ, କୁଆଡ଼େ ରାସ୍ତା କୁଆଡ଼େ? ଆରେ ଏଇ ବାଟରେ, ଏଇଟା, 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 ଏଇଟା। ସେ ଦେଖ, ସେ ରାସ୍ତା ଦେଖିଛି, ସେଥିପାଇଁ ଆଗ ଆଗ ଯାଉଛି। ଆମେ ତ ପଛରେ ଲୋକ, ପଛରେ ପଛରେ ଯିବୁ। ଆଉ ଭାଇ, ଜାଗାଟା କୋଉଠି ତମେ ଗେସ୍ କରି କହିବ, ହେଲା, ମୁଁ କିଛି କହିବିନି। ଭାଇ, ଦେଖିପାରୁଥିବେ କୋଉ ଜାଗାରେ, ତମେ ନିଜେ ଗେସ୍ କରି କୁହ, ହେଲା। ମାନେ ସେଠି ଯୋଉ ମାଛ ଧରୁଛି, ମାଛ ନିଜେ ଆସିକି ଜାଲରେ ପଡି ଯାଉଛି, ହେଲା କି? ଦେଖ, ପୁରା ଜୁମ୍ କରି ଦେଖୁଛି ତମକୁ। ପୁରା ମାଛଟା ଘୁଷି ସେ ଭିତରେ, ଜାଲ ଭିତରେ ପଡି ଯାଉଛି, ହେଲା। ଦେଖିପାରୁଥିବେ, ଜୁମ୍ କରି ତମକୁ ଦେଖଉଛି। ଆଉ ଏଇ ଭାଇ ତ ମାଛ ସାଇଡରେ ରହିକି ଜାଲ ପକଉଛି। ମାଛ କିଲୋ କେତେ କେତେ ପଚାର ତ ନହେଲେ ନେବା। 100 ଟଙ୍କା, 50 ଟଙ୍କା ବିକି ଦଉଛେ। ସେ ଜାଲ ପକେଇଲେ ଏ ମାଛ ଲାଗି ହିଁ ଥିବ, ଲାଗିଥିବ ନା? ଦେଖ, ଦେଖ, କେତେ ଲାଗଲେ ଦେଖ। ଆରେ ଭାଇ, ଦେଖ, ଗୋଟେ ଥରକେ କେତେ ମାଛ ତା ଜାଲରେ। 2 କିଲୋ, 3 କିଲୋ ପଡୁଥିବ ନାଇଁ ଥରକା? ଏ ଦେଖ, ଏତିକ 100 ଟଙ୍କାରେ ମାଛ ହେଲା, କେତେ ମାଛ ହେଇଥିବ ତମେ ଦେଖ। ସେ ପଲିଥିନରେ ପୁରଉଛି, ତମକୁ ଦେଖୁଛି। ହେଲା, ତମକୁ କିଛି ନାଇଁ କହେ, 100 ଟଙ୍କା ମାଛ ନିଆ ହଉଛି, କେତେ ମାଛ ହବା ଦେଖ। ଦେଖ ଭାଇ, ଦେଖ, ମାଛ 100 ଟଙ୍କାରେ ଦୁଇ ଜରି। ହେଲା। ତୁଇ କାଁ କରବୁ ଯେ? ପଇସା ଦେ। ଭଗବାନ, ଦେଖ, ଏଇ ଜାଲଟା ବୋଧେ ବଡ ଜାଲଟା, ସେଥିଲାଗି ବେଶୀ ବେଶୀ ଲାଗୁଛି। ତମେ ଦେଖ ନିଜେ। ଏ ସବୁ ମାଛ ପଡୁଛି, ହେଲା। ଆସ ଥରେ ବୁଲି। ଚିକେନ ରୁଟି କୁଟ ଧୁମ, ଛାଡ଼ିକିରି କୁଟ। ଛାଡ଼ିକିରି କୁଟ। ଅନୁଗୁଳିଆ। ଏଟା ଚିକେନ। ଏଟା ଚିକେନ। ଆମେ ଆଇଥିଲୁ ବୁଲି, ଆମର ଫାଇଦା ବି ହେଇଗଲା, ମାଛ କେଜେ କେଜେ ନଉଛୁ 50-50 ଟଙ୍କା ଦେଇକରି। ଆରୁ ବୁଲି ଯୋଉ ଆଇଲେ କେମିତି ଲାଗୁଥିଲା? ଭଲ ଲାଗୁଥିଲା। ଆର୍ ବର୍ଷା ହେବା, ଆର୍ ପାନି ଛାଡ଼ବା, ଜାଗାକେ ଭିଜିଟ କର, ମାଛ ନିଅ କେଜେ କେଜେ। ଆଉ ଭିଡିଓ ଯେ ଦେଖବ, ଲାଇକ୍ କରବ। ଭିଡିଓ ଯେ ଦେଖବ, ଲାଇକ୍ କରବ, ଲାଇକ୍, ଲାଇକ୍ କରବ, ଆରୁ ସବସ୍କ୍ରାଇବ କରବ। ଆରୁ ଆମର ଭାଇ ମାନେ ପଲେଇ ଆଇଛନ୍ ସମ୍ବଲପୁରକେ କମାବାର ଲାଗି, ମୁଇଁ ତାକର ମାଲିକ ହେଁ। ମୁଁ ବାଳ ମାଲିକ।